မနက်ဖြန်ကျရင် ဘာလုပ်မယ်။ ကိုယ့်စိတ်ကူးနဲ့ အစီအစဉ်ဆွဲ။ အဲ့ဒီနက်ဖြန် တကယ်ရောက်ဖို့ မသေချာဘူးကွယ်။ Ya dum wa ai hta gaw arpeggio pattern tu lang da ai rai nga ai. Ayan na half bar nga jang, 1 and 2 and ha la u, 3 and 4 and hkum na. မနက်ဖြန်ကျရင် ဘာလုပ်မယ်။ F hte G bar wa rai nga ai de gaw. မနက်ဖြန်ကျရင် ဘာလုပ် de gaw F, ဘာလုပ်မယ်။ G, ကိုယ့်စိတ်ကူးနဲ့ အစီအစဉ်ဆွဲ။ E minor hte A minor bar wa. ကိုယ့်စိတ်ကူးနဲ့ အစီအစဉ်ဆွဲ။ Dai na bar pawng ga nga yang, မနက်ဖြန်ကျရင် ဘာလုပ်မယ်။ ကိုယ့်စိတ်ကူးနဲ့ အစီအစဉ်ဆွဲ။ အဲ့ဒီနက်ဖြန် တကယ်ရောက်ဖို့ မသေချာဘူးကွယ်။ Dai na bar hpe yu ga nga yang, အဲ့ဒီမနက်ဖြန် တကယ်ရောက်ဖို့ မသေချာဘူးကွယ်။ 1 and 2 and C rai nga ai, half bar, yawng sai C7, 3 and 4 and, dai gaw C7. Dai gaw sai nga, dai sha rawng maw wa sai. အသက်ငယ်လေး